ສະບາຍດີຈ້າພີ່ນ້ອງ ສະຫວັດດີຕອນຄ່ຳນະຄະ ທີ່ແມ່ນ້ຳຂອງນະຄະ. ວັນນີ້ຈະລົງມາຫາປາຄັ້ງແລກຂອງປີ. ນີ້ ບັນຍາກາດຍາມແລງໄດ້ຂະໜາດ. ຖ້າຜູ້ໃດມີບ້ານລິມໂຂງນີ້ ສັນຊິບັນຍາກາດດີເດ້ນີ້. ຍາມແລງເບິ່ງຕາເວັນຕົກດິນ ເບິ່ງໃສ່ເບິ່ງພີ່ນ້ອງ ງາມໆ. ວ້າ ສີແດງງາມແທ້. ພະອາທິດຕົກດິນ ຊູມມາໄດ້ບໍ່ວະ? ຝັ່ງປະເທດໄທ ງາມໆ. ສີແດງຄັກອີ່ຫຼີ. ບັນຍາກາດຍາມແລງກໍຊິມີເຮືອເພິ່ນກັບມາຈາກຫາປາ. ບັນຍາກາດງາມຂະໜາດເລີຍຈ້າ. ບ່າວປີຊາກຳລັງກາງມອງພີ່ນ້ອງ. ຊິໜ້ອຍຈະຊິໄປຢາມມອງນຳກັນນະຄະ. ບັນຍາກາດຄືຝົນຊິຕົກຫັ້ນແຫຼະ ເບິ່ງແດ່. ຢ່າວ່າລົງມາ ລົງມາຫາປາມື້ແລກກໍຝົນຊິຕົກ. ຄັນຝົນຕົກນີ້ປາຕ້ອງຂຶ້ນແນ່ໆເລີຍນີ້. ປີນີ້ຍັງບໍ່ເຫັນປາຂຶ້ນຢູ່ພີ່ນ້ອງ. ປີແລ້ວນະປາຫຼາຍໆ ຈົນຂາຍນຳກໍບໍ່ທັນ. ໂພດປາ. ນີ້ ລົມມາແລ້ວ ລົມມາແຮງເລີຍ. ລົມມາແລ້ວ ຝົນຈະຕົກ. ປາເປັນກຳລັງຕົກ. ລົມມານ້ຳຊິພອງແລ້ວພີ່ນ້ອງ. ແລ້ວກາງປະໄວ້ຊື່ໆ. ຄື້ນລົມແຮງມາແລ້ວຈ້າ. ລົມແຮງຈິງໆ. ກາງປະໄວ້ແລ້ວກໍຢາມບໍ່? ຮະ? ກາງປະໄວ້ແລ້ວກໍຢາມ. ບໍ່ເປັນໄລ ຢາມມື້ເຊົ້າ. ຮະ? ກາງລອງເບິ່ງຊື່ໆ ຢາມມື້ເຊົ້າ. ໄປໄລ່ມອງມັນລົມມາ ໄປໄດ້. ໄປໄລ່ມອງແບບລົມມາພີ່ນ້ອງ. ລົມໄປຈັບໄປໄລ່. ມອງໃຫຍ່ນີ້ປາບໍ່ໄດ້ຂຶ້ນບໍ່? ຮະ? ປາມອງໃຫຍ່. ລົມມາແລ້ວພີ່ນ້ອງ. ດຽວຝົນຊິຕົກ. ຕົກນີ້ປາຂຶ້ນເລີຍເດ້ນີ້. ຄັນລົມມາແຮງຊິອອກຄອງບໍ່ໄດ້ນະຄະ ອັນຕະລາຍຄ່ະ ຈ້າ. ຈະຊິມາຢາມເມືອງມອງຕອນເຊົ້າ. ເຮືອໃຜນີ້? ລົມຝົນມາແລ້ວ ສີແດງຈ້າ. ພວກຫຼາຍອີ່ນ້ອງຕື່ນ. ອ້າ ເຜືອດແຮງອີ່ຫຼີ. ຕື່ນເຊົ້າຈັ່ງມາຢາມມອງພີ່ນ້ອງ ຕາເວັນຕົກຢູ່ເລີຍຈ້ະ. ບ້ານລິມໂຂງ. ປາໄຫຼ. ເຮົາ ເຮືອເຂົາເຈົ້າຈອດເຕັມ ນ້ຳຂຶ້ນ. ໂພດ ໂພດວ່າລົມພີ່ນ້ອງ ກຳລັງວ່າຊິລົງມາໄຫຼບໍ່ ສ່ຳບໍ່ໄດ້ຮອດໄຫຼບໍ່ ສ່ຳລົງມາເມື່ອແລກກໍລົມມາແລ້ວ ເຂົາເຈົ້າຫຼັ່ງເມືອເບິ່ງພີ່ນ້ອງ ເຂົາເຈົ້າຫຼັ່ງເມືອ ລົມມາ ຄົນຫາປາກໍຈະລີບກັບບ້ານ. ຕົກແທ້ໆ ຕົກລົງມາແຮງໆ ແລ້ວແມ່ ຊິໄດ້ໄປໄຕ່ອຶ່ງ. ໂອ້ຍ ຄ່ຳແລ້ວ ເຖິງເວລາເຂົ້າບ້ານນອນແລ້ວ. ຕື່ນເຊົ້າຈະຊິລົງມາຢາມໝູ່ມອງແຕ່ເຊົ້າພີ່ນ້ອງ. ມີລູກສາວດຽວ. ບັນຍາກາດດີເລີຍ ບັນຍາກາດລິມແມ່ນ້ຳຍາມມື້ແລງນີ້ດີ ປ້າ ຍັງມີເຮືອຢູ່ກາງນ້ຳ ເຂົາເຈົ້າບໍ່ຢ້ານເນາະ ລົມແຮງປານນີ້ ເຂົາເຈົ້າຍັງໄຫຼມອງເສີຍ ເພາະວ່າຄັນມັນມາແຮງ ນ້ຳມັນຊິແບບເປັນຄື້ນ ເປັນຄື້ນແຮງເດ້ ຍັງມີເຮືອຢູ່ ສອງລຳ ລຳໜຶ່ງ ສົງໄສຍັງຮື້ມອງ. ວ່າຕັ້ງໃຈມາໄຫຼມອງສັກໜ່ອຍ ຟ້າລົມຝົນກໍມາ ຈັກມັນຊິມາຄູ່ກັບປາ ຈະປົກກະຕິຝົນຕົກ ຝົນຕົກນີ້ປາຊິຂຶ້ນ ປີທີ່ແລ້ວຕົກຍາມໃດປາຂຶ້ນເຕັມ ປີນີ້ຍັງໄມ່ມີປາເລີຍ. ຢ່າເພິ່ງຖອນນະ ຝັ່ງນູ້ນກໍຈະເປັນບ້ານນາ ບ້ານນາສີດາຢູ່ຝັ່ງນູ້ນເນາະ ບ້ານນາສີດາ ອຳເພີໄຊສົມບູນ ຈັງຫວັດອຳນາດຈະເລີນ. ອັນນີ້ທີ່ເຂົາທຳກັນເຈື່ອນໃໝ່ ໜ້າຈະເປັນບ້ານໂນນສົມບູນ. ສີແດງສວຍຊຽວ. ສະຫວັດດີຈ້າ ລົງມາຢາມມອງ. ເມື່ອວານມັນຊິມາໄຫຼມອງກໍຝົນຕົກຫ່ຳຊ້ຳ ເປັນນຳບໍ່ລົງມາດົນວ່າຈະ ປາຫຍັງ? ປີນີ້ຍັງບໍ່ເຫັນປາຂຶ້ນຢູ່. ພວກປາແຫຼບໍ່ ຍັງບໍ່ຂຶ້ນມາຊ້ຳ ປາໃຫຍ່ ປາໝາກບານ. ເດ້ ເຂົາເຈົ້າໄຫຼມອງເຕັມຢູ່ ເຈົ້າກໍຊິໄດ້ ແຕ່ເຂົາເຈົ້າໄຫຼເຕັມ. ປາມອງໃຫຍ່. ປາໜູຖືກ ໄຫຼມອງເລີຍ. ພາພີ່ນ້ອງໄປຢາມມອງນຳກັນ ຫຼັງຈາກບໍ່ໄດ້ລົງຄອງດົນ. ບັນຍາກາດແຄມຂອງຕອນເຊົ້າ 6 ໂມງເຊົ້າພີ່ນ້ອງ ບັນຍາກາດດີໆ. ມື້ນັ້ນແມງປໍຫຼາຍໆ ຂຶ້ນໄປຈົນຮອດເຮືອນ ເຕັມເຮືອນຢູ່. ມັນຄືຂຶ້ນໄປໄດ້ວະ? ຊື້ນຫຼາຍ ຂຶ້ນໄປຕອມຈົນຮອດເຮືອນ. ເອີ ມັນຂຶ້ນຮອດໂຄກປານນັ້ນເນາະ ແມງປໍ. ເຫັນແສງໄຟ. ຄົນຄືຫຼາຍແທ້ ປາຂຶ້ນບໍ່? ຕອນເຊົ້າ ຫຼາຍໂມງ. ພາພີ່ນ້ອງມາຊົມບັນຍາກາດຍາມເຊົ້າ ແຄມ ໄດ້ລົງມາຄອງດົນເດ້ພີ່ນ້ອງ. ວັນນັ້ນເຂົາເຈົ້າຊວນຄຸນນາສີດາ ຮະ? ວ່າວັນນັ້ນເຂົາເຈົ້າຊວນໄປບຸນຝັ່ງໄທ ວ່າຊິໄປ ໃຜຊວນ? ຢາກໄປເບິ່ງຄຸນນາສີດາ. ໃຜຊວນ? ພວກເຂົາໄອ້ແຫຼເດ້ ບໍ່ມ່ວນເຂົາວ່າ. ໝໍລຳຊິງ ມີແຕ່ໝໍລຳຊິງກາງເວັນ ຄືລະກາງເວັນ. ມາຢາມມອງນຳກັນນະຄະພີ່ນ້ອງຄະ ຕອນເຊົ້າຄະ. ໄປລົງຄອງມາດົນພີ່ນ້ອງຈ້າ ປາມັນບໍ່ຂຶ້ນພີ່ນ້ອງ. ຮະ? ກໍຊິເດືອນ 5 ແລ້ວ ປາຍັງບໍ່ຂຶ້ນ. ປີແລ້ວປາຫຼາຍ ປີນີ້ຍັງໄມ່ມີປາເລີຍ. ແຖວບ້ານຫົວຫາດນະ ເຂົາເຈົ້າຫາໄດ້ ແຕ່ວ່າເຂົາເຈົ້າມັກໄດ້ພວກປາ ມັກໄດ້ພວກປາເຍາະ ປາຍອນ ປາແບບປາເຄິງ ປາກົດ ປາໜັງພວກນີ້ ເຂົາເຈົ້າໂພສຂາຍດຸໆ. ນ້ຳເລິກແຖວນັ້ນວະ. ເຮືອແຊວໆຢູ່ ເຂົາເຈົ້າໄດ້ປາ ເຂົາເຈົ້າມາໄລ່ມອງ. ມອງຈະເປັນຫຼາຍສັດເດ້. ສອງຊັ້ນ ສາມຊັ້ນນະ ມອງນະ ຂ້າງໃນຊັ້ນໜຶ່ງ ອັນນີ້ຊັ້ນ ສາມຊັ້ນ. ປາຊິໄປຖືກແນວໃດ? ມີແຕ່ຄົນກາງ. ໜຶ່ງຊັ້ນ ຊັ້ນໃນອີກຊັ້ນໜຶ່ງ. ປາຍອນນ້ອຍນະ ໄລ່ເອົາຫຼືກາງເອົາ? ໄລ່ເອົາ. ປາຍອນນ້ອຍນະ ໄລ່ເອົາ. ຍາມບໍ່ມີກໍບໍ່ມີແລ້ວພີ່ນ້ອງເອີຍ ບັດຍາມຫຼາຍກໍຫຼາຍໂພດຫຼາຍໂພ ຄືປີແລ້ວນີ້ຫຼາຍແທ້ຫຼາຍວ່າ ຈະໄດ້ມີບ່ອນຂາຍ. 2 ໂລ ຄື 2 ໂລ ເຂົາລົງມາໄລ່ຕອນເດິກ. ມື້ໃດ ມື້ກ່ອນນະ? ຄືນນີ້ແຫຼະ ເຂົາລົງມາຕອນເດິກ. ນີ້ຝົນຢຸດລະມາ ຂາຍໄປແລ້ວ ປາຍອນນ້ອຍນະ ໂລເທົ່າໃດ? ມັນຂຶ້ນແຕ່ກາງຄືນບໍ? ເອີ ມັນພໍອອກແລ້ວ. ຕອນແລກກໍລົງມານະ ກໍລົງມາແລ້ວພີ່ນ້ອງ ວ່າລົມມາອູ້ໆມາແລ້ວ ບັດນີ້ຄືຝົນຊິຕົກ ລົມມາອູ້ ແລ້ວໄປຕົກທາງອື່ນ. ທາງບ້ານເຮົາບໍ່ຄ່ອຍມີຝົນດອກຈ້າ. ຄັນຝົນຕົກມາແລ້ວອີ່ຫຍັງກໍມີ ຝົນບໍ່ຕົກແລ້ວຫຍັງກໍບໍ່ມີພີ່ນ້ອງ. ມັນກະນົກ ມັນກະໜູ ມັນກໍບໍ່ອອກ. ໄມ່ມີປາເລີຍຈ້າ ໄມ່ປາສັກໂຕ ປາມັນໄມ່ມີ ປາມັນໄມ່ຂຶ້ນ. ຖືກປາໜູໂຕໜຶ່ງ ຈັກໂຕ? ມັນມີແຕ່ປາພວກອອກກາງຄືນ. ໄມ່ເຫັນມີປາເລີຍພີ່ນ້ອງເອີຍ. ບໍ່ເຫັນມີປາຈັກໂຕ. ມີຮອດງົວລົງມາຊິ. ບໍ່ມີຮອດປາຈັກໂຕຈ້າ ພີ່ນ້ອງຈ້າ. ຂຶ້ນເອົາປາຢູ່ເທິງໄປເຮັດກິນນະກະ. ລອງກາງເບິ່ງພີ່ນ້ອງ ມັນບໍ່ມີປາ ປາມັນບໍ່ທັນຂຶ້ນ. ວ່າຊິເດືອນ 5 ແລ້ວ ປີແລ້ວຍັງຂຶ້ນແຕ່ເດືອນ 1 ຊິເດືອນພຶດສະພາຍັງບໍ່ເຫັນມີປາຈັກໂຕຢູ່ ຍັງບໍ່ມີປາຂຶ້ນ ຍັງບໍ່ໄດ້ເງິນນຳປາຢູ່ພີ່ນ້ອງ. ປີແລ້ວທັງປາໃຫຍ່ທັງປານ້ອຍນະຄະ. ໄດ້ປາຄືໄດ້ຫຼາຍປີແລ້ວນີ້ ເດືອນນີ້ບໍ່? ຝົນຕົກ ຝົນຕົກ ຝົນຕົກແຮງໆ. ສຸດແລ້ວ ໄມ່ມີປາສັກຕົວເລີຍຈ້າ ພີ່ນ້ອງຈ້າ. ຄັນປາຂຶ້ນເຮືອຊິບໍ່ມີຈອດເດ້ພີ່ນ້ອງ ເຂົາຊິອອກໄປເບິດ. ອັນນີ້ຍັງບໍ່ມີປາເລີຍ ແຕ່ກໍພໍມີຄົນອອກໄປໄລ່ຢູ່ເດ້ ເຂົາເຈົ້າໄປໄລ່ປາໃຫຍ່. ເຮືອຈະເຕັມ. ຝົນຍັງບໍ່ຕົກ ແລະປາກໍບໍ່ຂຶ້ນ ພີ່ນ້ອງເອີຍ ອີ່ຫຍັງກໍບໍ່ອອກ ແມງກະນອກ ແມງກະນູນ ແມງສາງ ອີ່ຫຍັງກໍບໍ່ອອກນະຄະ. ດິນບໍ່ອ່ອນເນາະ ມັນໄຂ່ຢູ່ໃນຂີ້ດິນ. ຍາມນີ້ວ່າຍາມແມງກະນູນເນາະ. ລອງກາງເບິ່ງພີ່ນ້ອງ ແຕ່ກໍບໍ່ມີປາຈ້າ. ມື້ຄືນວ່າຊິມາໄລ່ກາງມອງ ກາງຄືນກໍລົມມາ ບ່າວພິຊາລົງມາຕອນເດິກກໍໄດ້ຢູ່ນະ. ຄືຝົນຊິຕົກແຮງນີ້ ມື້ຄືນວານນີ້ຕອນແລງແລ້ວຊິບໍ່ຕົກຊ້ຳພີ່ນ້ອງ. ສຸດແລ້ວຄ່ະ ພາພີ່ນ້ອງລົງມາຊົມແມ່ນ້ຳຂອງຊື່ໆຄ່ະ ປາບໍ່ມີນະຄະ ປາຍັງໄມ່ຂຶ້ນຄ່ະ. ຖ້າເບິ່ງວ່າມັນຂຶ້ນບໍ່ພີ່ນ້ອງ ຂຶ້ນກໍຄັນໄດ້ຫຼາຍກໍຫຼາຍແທ້ຫຼາຍວ່າ ເອົານຳກໍບໍ່ທັນ ຈົນມີບ່ອນຂາຍເດ້ ຂຶ້ນກໍໄດ້. ມາຫາປາກໍບໍ່ໄດ້ປາຈ້າ ຊິຂຶ້ນໄປຫົດຜັກຕໍ່ນະຄະ. ພາລົງມາຊົມບັນຍາກາດຊື່ໆພີ່ນ້ອງ ບັນຍາກາດຍາມເຊົ້າ ແຕ່ກໍແດດແຕ່ເຊົ້າ ຮ້ອນກໍຮ້ອນ ຄືວ່າແລ້ວ ມາຮອດເດືອນ 4 ເດືອນ 5 ແລ້ວ ຮ້ອນແທ້ຮ້ອນວ່າ ຈົນອອກແຕ່ເຮືອນບໍ່ໄດ້ແລ້ວ ຄວາມຮ້ອນ ອອກມາໄດ້ຢາກຕາຍແລ້ວຄ່ະ ຮ້ອນແທ້ຮ້ອນວ່າ. ໂອເຄຄ່ະພີ່ນ້ອງ ຝາກບັນຍາກາດສ່ຳນີ້ນະຄະ ພາລົງມາຊົມບັນຍາກາດຢູ່ຂອງ ບໍ່ໄດ້ລົງມາດົນຄ່ະ ບາຍບາຍ.